ມາຈ້າ ມື້ນີ້ດິສັນກໍຈະພາມາເລາະຕະຫຼາດນະຈ້າ ມາເລາະຊື້ວັດຖຸດິບໄປເຮັດຂອງກິນໃນເຄລາເນາະ ມາເລາະເບິ່ງຜົງເບິ່ງຜັກເນາະ. ບາດນີ້ແລ້ວ ແລ້ວກໍຊິໄປເອົາພວກປາໄດ້ບາດນີ້. ນີ້ເລີຍຈ້າ ປາແຊລມອນຂອງໂປດເຄລາເນາະ ຈັກໂປດຫຼືເບື່ອກໍບໍ່ຮູ້ເນາະ. ເຮັດໃຫ້ກິນຢູ່ບໍ່ເຊົາເນາະ ບໍ່ຮູ້ຊິເຮັດຫຍັງໃຫ້ກິນ ກໍກິນປານີ້ແຫຼະເນາະລູກເນາະ ຈັ່ງສະຫຼາດວ່າຊັ້ນ. ຂອງລູກກໍຄືຊິແມ່ນເບິດແຕ່ສ່ຳນັ້ນເນາະ ຄືຊິມີແຕ່ປາກັບຜັກ. ບາດນີ້ກໍຂອງແມ່ຈ້າ ມັກແຮງເນາະ ອັນໃດທີ່ມັນລົດລາຄານີ້ກໍຄືຊື້ໄປຕຸນໄວ້ຈັກສອງສາມອັນວ່າຊັ້ນ. ບໍ່ເຊື່ອກໍເບິ່ງນີ້ເລີຍເນາະ ຍ່າງໄປຈັກພັກໜຶ່ງນີ້ ຊີອິ້ວລົດລາຄາ ຫຍິບເລີຍຈ້າ. ເຫັນກະທິກໍເອົາອີກເນາະ ມັນບໍ່ໄດ້ລົດລາຄາແຕ່ກໍຊື້ເນາະ ເພາະອ້າຍໂຈເຊບມັກເຮັດກິນນະ ເຮັດພະນົງພະແນງຂອງເພິ່ນ ກໍຊື້ໄປໄວ້ໃຫ້ເພິ່ນ. ສ່ວນອັນນີ້ກໍຈັກອີ່ຫຍັງບຸ ໄດ້ເກີບມາໃໝ່ວ່າຊັ້ນ ເຫຼັ້ນຢ່າງໃຫຍ່ ຢາກໂຊແຮງເນາະ ເກີບໃໝ່ເຫີແຮງວ່າຊັ້ນຊະ ເອົາທີ່ສະບາຍໃຈເລີຍຈ້າ. ແລ້ວກໍແວະມາເອົາເຂົ້າໜົງເຂົ້າໜຽວຈັກເປົາໜ້ອຍໜຶ່ງເນາະ ແລ້ວກໍມາຕໍ່ດ້ວຍຂະໜົງຂະໜົມນະຈ້າ. ກ່ອນຊິຊື້ນີ້ເພິ່ນກໍເບິ່ງລາຄົງລາຄາເນາະ ທຽບໃສ່ລາຄາຢູ່ໄທ ໂອ້ຍ ມັນກໍແພງກ່ອນແຫຼະເນາະ ໄປທຽບໃສ່ກັນຈັ່ງຊັ້ນ. ເຂົາກໍມີຄ່າຂົນສົ່ງຂົນສົ່ງນະຈ້າ ຊື້ໄປຢ່າຈົ່ມຄ່ະ. ມາຢູ່ສວນຂະໜົມປະມານ 80 ນາທີເນາະ ສ່ວນຊິມູຟອອນອອກມາໄດ້ ວ່າຊັ້ນຊະ. ອັນນີ້ຄືຂອງທີ່ເຮົາໄດ້ວັນນີ້ເດີຈ້າ ຂະໜົມລ້ວນໆ ເຕັມລໍ້ເລີຍຈ້າ. ຊວນກັນມາຊື້ຂອງກິນໃຫ້ລູກວ່າຊັ້ນເດ ປະຕິໂທ ມີແຕ່ຂອງແມ່ກັບພໍ່ລ້ວນໆເລີຍ. ຍັງອີກ ຍັງບໍ່ພໍອີກ ຍັງໄປຊອກແນວກິນຢູ່. ໝູ່ຈົນຊິຈ່າຍເງິນນີ້ປະ ແລ້ວຍັງບໍ່ແລ້ວກັບຂະໜົມນົມເນີຍຢູ່ເນາະ. ຂອງທີ່ໄດ້ກໍປະມານນີ້ເລີຍຈ້າ. ບັດນີ້ມາເບິ່ງຄ່າເສຍຫາຍນຳກັນເນາະ ວ່າຊິເບິດເທົ່າໃດມື້ນີ້. ນີ້ເລີຍເນາະ ເບິດປະມານ 200 ນະ. ສະບາຍໃຈລະມື້ນີ້ນະ ໄປຈ້າ ໄປນອນ.